ዝውእቱ ጊዜ ባርኮት ወዝውእቱ ጊዜ ዕጣን ዕሩይ ጊዜ ሰብሖቱ ለመድኃኒነ መፍቀሬ ሰብእ ክርስቶስ። ዕጣን ይእቲ ማርያም ዕጣን ውእቱ እስመ ዘውስተ ከርሣ ዘይትሜአዝ እምኵሉ ዕጣን ዘወለደቶ መጽአ ወአድኀነነ።